FC ໄດ້ເບິ່ງພີ່ນ້ອງເນາະ ການຜ່ອນນັກຮຽນນັກສຶກສາເພິ່ນພີ່ນ້ອງເນາະ. ນີ້ແຫຼະພີ່ນ້ອງເນາະ ເຮົາກໍມາຖ່າຍໃຫ້ພໍ່ແມ່ພີ່ນ້ອງ FC ໄດ້ເບິ່ງເນາະ. ຈັ່ງໃດກໍເປັນກຳລັງໃຈໃຫ້ເດີພໍ່ແມ່ພີ່ນ້ອງ FC. ນີ້ແຫຼະພີ່ນ້ອງເອີຍເນາະ ນ້ອງໆ ຜ່ອນໆ ພີ່ນ້ອງເອີຍເນາະ ເອົາມາຖ່າຍໃຫ້ພໍ່ແມ່ພີ່ນ້ອງເບິ່ງພີ່ນ້ອງເອີຍເນາະ. ນີ້ແຫຼະພີ່ນ້ອງເອີຍເນາະ. ສະບາຍດີ ສະບາຍດີ. ນີ້ແຫຼະພີ່ນ້ອງ ເຮົາກໍໄດ້ມາຖ່າຍໃຫ້ພໍ່ແມ່ພີ່ນ້ອງໄດ້ເບິ່ງເນາະພີ່ນ້ອງເນາະ. ກຳລັງແຫ່ເຂົ້າມາເນາະ ກຳລັງແຫ່ເຂົ້າມາເນາະ. ຄົນກໍມາຫຼາຍແທ້ມື້ນີ້ເນາະ. ໂທ້ ກໍຖືວ່າ ນີ້ແຫຼະພີ່ນ້ອງເນາະ ເຮົາມາຖ່າຍໃຫ້ພໍ່ແມ່ພີ່ນ້ອງເບິ່ງ ທາງຍາມະຫາເອກເພິ່ນໄດ້ ຂະບວນພີ່ນ້ອງເນາະ. ສະບາຍດີ ສະບາຍດີພໍ່ແມ່ພີ່ນ້ອງ FC ທີ່ຮັກແພງ ບໍ່ວ່າ FC ຝັ່ງລາວຝັ່ງໄທ ແລ້ວກໍຕ່າງປະເທດນຳເດີພໍ່ແມ່ພີ່ນ້ອງເນາະ. ມາມື້ນີ້ກໍມາພົບພໍ້ກັບຊ່ອງບ່າວຈ່ອຍ Channel ອີກແລ້ວພີ່ນ້ອງເອີຍ. ມາງານບຸນຜ້າປ່າພີ່ນ້ອງເອີຍເນາະ ທີ່ບ້ານກຸດບອນ ເມືອງຈຳພອນ ແຂວງສະຫວັນນະເຂດຄືເກົ່າພີ່ນ້ອງເອີຍເນາະ. ເນາະ ບ້ານເກີດເຈົ້າຂອງພີ່ນ້ອງເອີຍເນາະ. ນີ້ກຳລັງຫຼັ່ງມາພີ່ນ້ອງເອີຍເນາະ. ນີ້ແຫຼະພີ່ນ້ອງເນາະ ເພິ່ນງານບຸນຜ້າປ່າພີ່ນ້ອງ. ເຂົ້າປີ 2000 ລົດເມແຫຼະ ຢູ່ໝ່ອງນີ້ຄັນໜຶ່ງ ຢູ່ຫົກຂາມມັນຄັນໜຶ່ງ. ນີ້ແຫຼະພີ່ນ້ອງເນາະ ລົດເພິ່ນກຳລັງເລີ່ມເຂົ້າມາພີ່ນ້ອງເອີຍເນາະ. ຫຼືວ່າຈັ່ງໃດເຮົາກໍເບິ່ງລົດກ່ອນພີ່ນ້ອງເອີຍ. ສະບາຍດີ ສະບາຍດີ ສະບາຍດີເດີ. ປາໂທ້ ເພິ່ນມາບ້ານເຫຼົ່າສຸນັນຍາເດີພີ່ນ້ອງ. ຜ້າປ່າກຳລັງມາ ເຂົ້າມາແລ້ວຕອນນີ້ເນາະ. ຜ້າປ່າເຂົ້າມາແລ້ວພີ່ນ້ອງເອີຍ. ກະຄຶກຄື້ນດີຢູ່. ອໍ ທຳມະດາບ້ານເມືອງເຮົາມັນນ້ອຍເນາະ ບ້ານເຮົາມັນກໍເປັນບ້ານນ້ອຍນະ ຕົວໜຶ່ງ. ນີ້ແຫຼະພີ່ນ້ອງເອີຍເນາະ. ມັນກໍມ່ວນໄດ໋ລະ ມ່ວນດີຢູ່. ແມ່ນ ເພິ່ນກຳລັງແຫ່ເຂົ້າມາເນາະ ກຳລັງແຫ່ເຂົ້າມາພີ່ນ້ອງເອີຍເນາະ. ແຕ່ບໍ່ຮູ້ວ່າມັນມີຈັກໝູ່ບ້ານນີ້ເຂົ້າມາແບບ ມັນກໍມີ ມາແຫ່ນຳກັນ ຄືຜ້າປ່າມັນກໍຈະມີຫຼາຍໝູ່ບ້ານມາແຫ່ມາທຳບຸນນຳກັນນັ້ນແຫຼະ. ອໍ ມີຫຼາຍໝູ່ບ້ານມາແຫ່ມາທຳບຸນນຳກັນເນາະ. ນີ້ກໍຄືອາຍາທັງ ອາຍາຫຍັງວະ ໄດ້ນຳທາງ ຍາເກີດເພິ່ນ. ອໍ ຢູ່ເຫຼົ່າສຸລິຍະ ມື້ນີ້ເພິ່ນໄດ້ມາຮ່ວມງານຜ້າປ່າ. ໂອ້ ດີໃຈນຳແຫຼະ ບ້ານກຸດບອນຂອງພວກເຮົາມື້ນີ້ ນຳມາ ເນາະ. ກໍຖືວ່າທາງຍາເພິ່ນມາເນາະ ສົດເລີຍມື້ນີ້ເນາະ. ຂອບໃຈເດີຍາເກີດເດີ ໃຫ້ເພິ່ນ ໃຫ້ເພິ່ນ ວັນດອກໄມ້ ໃຫ້ເພິ່ນເທດໃຫ້ມັນລຽນມັນໄຫຼ ບໍ່ໃຫ້ປາສະຈາກໂລກໄພໄຂ້ເຈັບເດີຍາເກີດເດີ. ເປັນຕົ້ນໂພໃຫຍ່ໃບດົກໜາ ເປັນຮົ່ມໂພຮົ່ມໄຊມາຕູມບ້ານກຸດບອນເຮົາ ແລະ ບ້ານເກີດເມືອງນອນຂອງເພິ່ນເນາະ. ແຕ່ວ່າເພິ່ນຢູ່ວັດເຫຼົ່າສຸລິຍະເດີ ເພິ່ນໄປປະຕິບັດທຳຢູ່ເຫຼົ່າສຸລິຍະເນາະ. ມື້ນີ້ເພິ່ນມາຮັບຜ້າປ່າ. ເຢັນໆໆ ນີ້ພີ່ນ້ອງເນາະ ເພິ່ນກຳລັງຟ້ອນມາແຕ່ທາງນອກພີ່ນ້ອງເອີຍເນາະ. ເພິ່ນແຫ່ມາເດີພີ່ນ້ອງເອີຍເນາະ. ນີ້ແຫຼະພີ່ນ້ອງເອີຍເນາະ ເພິ່ນແຫ່ມາພີ່ນ້ອງ ເພິ່ນຟ້ອນມາພີ່ນ້ອງເນາະ FC ເພິ່ນຟ້ອນມາພີ່ນ້ອງເອີຍເນາະ. ນີ້ແຫຼະພີ່ນ້ອງເອີຍເນາະ ທາງນ້ອງໆເພິ່ນພີ່ນ້ອງ ນ້ອງໆນັກຮຽນນັກສຶກສາເພິ່ນນັ້ນແຫຼະພີ່ນ້ອງເນາະ ເພິ່ນກໍໄດ້ມາອັນນັ້ນເນາະ ຢູ່ບ້ານກຸດບອນພີ່ນ້ອງເອີຍເນາະ ຢູ່ເມືອງຈຳພອນພີ່ນ້ອງ ຟ້ອນງັບເພື່ອປ່າພີ່ນ້ອງເອີຍເນາະ. ນີ້ແຫຼະ ແກ້ວລຳພອນເພິ່ນຖືກເລກເດີ ນີ້ແຫຼະພີ່ນ້ອງເອີຍເນາະ. ແກ້ວລຳພັນ ປ່ຽນແຕ່ໃຫ້ຊື່ແກ້ວລຳ ນີ້ແຫຼະພີ່ນ້ອງເອີຍເນາະ. ແກ້ວລຳພອນ ໄດ້ກໍເບິ່ງເພິ່ນຟ້ອນຫຼາຍພາກສ່ວນພີ່ນ້ອງເອີຍເນາະ ທີ່ວ່າເຂົ້າໃນງານມື້ນີ້ພີ່ນ້ອງ. ໂຮງຮຽນ ມສ ລາວສິດຍາ ພີ່ນ້ອງເອີຍເນາະ. ຈັ່ງໃດກໍ ປະທານດ້ວຍ ທັງອາຈານ ຮັບຕ້ອນຜ້າປ່າສາມັກຄີ ພີ່ນ້ອງເອີຍເນາະ. ຈັ່ງໃດກໍ ມາພ້ອມຢູ່ໃນງານ ມາຈາກສະຫວັນ ພີ່ນ້ອງເອີຍເນາະ. ຜ້າປ່າມາຈາກສະຫວັນ ເພິ່ນກໍໄດ້ມາ ພີ່ນ້ອງເນາະ. ເຮົາກໍບໍ່ຮູ້ຈັກຂໍ້ມູນປານໃດດອກ ພີ່ນ້ອງເນາະ. ມາຖ່າຍໃຫ້ພໍ່ແມ່ພີ່ນ້ອງ FC ໄດ້ເບິ່ງ ພີ່ນ້ອງເນາະ ການຟ້ອນນັກຮຽນນັກສຶກສາເພິ່ນ ພີ່ນ້ອງເນາະ. ນີ້ແຫຼະ ພີ່ນ້ອງເນາະ ເຮົາກໍມາຖ່າຍໃຫ້ພໍ່ແມ່ພີ່ນ້ອງ FC ໄດ້ເບິ່ງເນາະ. ຈັ່ງໃດກໍເປັນກຳລັງໃຈໃຫ້ເດີ ພໍ່ແມ່ພີ່ນ້ອງ FC. ນີ້ແຫຼະ ພີ່ນ້ອງເອີຍເນາະ ນ້ອງໆ ຟ້ອນ ພີ່ນ້ອງເອີຍເນາະ. ເອົາມາຖ່າຍໃຫ້ພໍ່ແມ່ພີ່ນ້ອງເບິ່ງ ພີ່ນ້ອງເອີຍເນາະ. ນີ້ແຫຼະ ພີ່ນ້ອງເອີຍເນາະ. ສະບາຍດີ ສະບາຍດີ. ງານຜ້າປ່າບ້ານທຸງດອນເດີ ມື້ນີ້ເດີ. ນີ້ແຫຼະ ພີ່ນ້ອງ ໃຜຢາກມາເບິ່ງມາຊົມກໍມາໄດ້. ເຮົາກໍໄດ້ມາຖ່າຍໃຫ້ພໍ່ແມ່ພີ່ນ້ອງໄດ້ເບິ່ງເນາະ ພີ່ນ້ອງເນາະ. ກຳລັງແຫ່ເຂົ້າມາເນາະ ກຳລັງແຫ່ເຂົ້າມາເນາະ. ປ້າ ຄົນກໍມາຫຼາຍແທ້ມື້ນີ້ເນາະ. ປ້າໂທ້ ນີ້ແຫຼະ ພີ່ນ້ອງເນາະ ເຮົາມາຖ່າຍໃຫ້ພໍ່ແມ່ພີ່ນ້ອງເບິ່ງ. ທາງຍ່າມະຫາເອກເພິ່ນໄດ້ ຂະບວນ ພີ່ນ້ອງເນາະ. ແຫ່ຜ້າປ່າມາຈາກສະຫວັນນະເຂດ ພີ່ນ້ອງເອີຍ. ກໍມາຖ່າຍໃຫ້ພໍ່ແມ່ພີ່ນ້ອງ FC ໄດ້ເບິ່ງເນາະ ການ ນີ້ແຫຼະ ພີ່ນ້ອງເນາະ ການແຫ່ຕີກອງທຸ່ມ ພີ່ນ້ອງເອີຍເນາະ. ຈັ່ງໃດກໍຝາກພີ່ນ້ອງເປັນກຳລັງໃຈ ແຮງບັນດານໃຈໃຫ້ເດີ ພໍ່ແມ່. ຄົນຫຼາຍຢູ່ໄດ໋ ພີ່ນ້ອງເນາະ ຖືວ່າຄົນຫຼາຍເຕີບ ພີ່ນ້ອງ. ຊິໄດ້ຍິນຢູ່ບໍ່ ພໍ່ແມ່ພີ່ນ້ອງເນາະ? ຖ້າວ່າບໍ່ໄດ້ຍິນກໍຂໍໂທດຂໍອະໄພນຳ. ນີ້ແຫຼະ ພີ່ນ້ອງເນາະ ຈັ່ງໃດກໍເປັນກຳລັງໃຈໃຫ້ ພີ່ນ້ອງເນາະ ທີ່ວ່າເພິ່ນແຫ່ຜ້າປ່າ ພີ່ນ້ອງເອີຍ. ນີ້ແຫຼະ ພີ່ນ້ອງເອີຍເນາະ. ງານສາວມາຈາກວຽງຈັນ ມີແຕ່ຄົນງາມຫຼາຍ. ນີ້ແຫຼະ ພີ່ນ້ອງເອີຍເນາະ ທາງຜ້າປ່າ ພີ່ນ້ອງເອີຍເນາະ ເພິ່ນກໍໄດ້ມາ ພີ່ນ້ອງເອີຍເນາະ. ເຮົາກໍມາຖ່າຍໃຫ້ພໍ່ແມ່ພີ່ນ້ອງເບິ່ງເນາະ. ຈັ່ງໃດກໍເປັນກຳລັງໃຈໃຫ້ເດີ ພໍ່ແມ່ພີ່ນ້ອງ FC ເນາະ. ໂອ້ ຜູ້ສາວຄົນນີ້ ພີ່ນ້ອງເອີຍເນາະ ໃດກໍ ໃຫ້ເຈ້ກິນນ້ຳແລ້ວບໍ່? ພຸ້ນແຫຼະ ຮອດບ່ອນພຸ້ນແລ້ວຈຶ່ງໄດ້ກິນ. ໂອ້ຍ ຂຶ້ນລົດຫຼາຍແທ້ ພີ່ນ້ອງ. ໂອ້ຍ ລົດ ນີ້ແຫຼະ ພີ່ນ້ອງເນາະ ແຫ່ມາໃຫ້ພໍ່ແມ່ພີ່ນ້ອງໄດ້ເບິ່ງເນາະ ພີ່ນ້ອງເນາະ. ເຮົາກໍມາຖ່າຍຄລິບໃຫ້ພໍ່ແມ່ພີ່ນ້ອງ FC ໄດ້ເບິ່ງໄດ້ຊົມນຳກັນເນາະ ພີ່ນ້ອງເນາະ. ການ ນີ້ ພີ່ນ້ອງເນາະ ກໍຖືວ່າຫຼາຍຢູ່ ພີ່ນ້ອງເອີຍ. ມື້ນີ້ກໍຖືວ່າຄວາມອົບອຸ່ນຫຼາຍ ພີ່ນ້ອງເນາະ. ຖືວ່າທາງບ້ານກຸດບອນເຮົາກໍໄດ້ ພີ່ນ້ອງເນາະ ແຫ່ຜ້າປ່າ ພີ່ນ້ອງ ຖືວ່າຫຼາຍຢູ່ ພີ່ນ້ອງ. ຜູ້ລົດເນາະ ນີ້ ພີ່ນ້ອງເນາະ ເຮົາກໍໄດ້ມາຖ່າຍໃຫ້ພໍ່ແມ່ພີ່ນ້ອງໄດ້ເບິ່ງເນາະ ພີ່ນ້ອງເນາະ. ການແຫ່ຜ້າປ່າຮອບນີ້ ພີ່ນ້ອງເນາະ. ນີ້ແຫຼະ ພີ່ນ້ອງເນາະ ທາງ FC ກໍຢາກໃຫ້ພໍ່ແມ່ພີ່ນ້ອງໄດ້ເບິ່ງເນາະ FC ເນາະ. ຈັ່ງໃດກໍໄດ້ ເປັນກຳລັງໃຈໃຫ້ແດ່ເດີ ພໍ່ແມ່ພີ່ນ້ອງ. ລົດມາແລ້ວ ພີ່ນ້ອງ ລົດຜ້າປ່າມາ ພີ່ນ້ອງເອີຍເນາະ. ໃຫ້ເບິ່ງກ່ອນ ໃຫ້ເພິ່ນລົງກ່ອນ. ໂອ້ ພີ່ນ້ອງ ລົດທົວສອງຄັນເລີຍ ພີ່ນ້ອງເນາະ ທົວສອງຄັນ. ຄັນນັ້ນລະວຽດນີ້ ຄັນນະ ນີ້ແຫຼະ ພີ່ນ້ອງເອີຍເນາະ. ຕາຍ ໄປບໍ່ໄດ້ບາດ. ໄປບໍ່ໄດ້ ອືດແລ້ວ. ນີ້ແຫຼະພີ່ນ້ອງ ຄົນກໍຫຼາຍພໍສົມຄວນຢູ່ໄດ໋ພີ່ນ້ອງເອີຍເນາະ. ທາງ FC ເຮົາກໍໄດ້ມາຖ່າຍໃຫ້ພໍ່ແມ່ພີ່ນ້ອງ FC ໄດ້ເບິ່ງເນາະ ທາງ YouTube ບ່າວຈອຍ Channel ພີ່ນ້ອງເອີຍເນາະ. ຈັ່ງໃດກໍເປັນກຳລັງໃຈໃຫ້ເດີພໍ່ແມ່ພີ່ນ້ອງເນາະ. ທາງລົດເພິ່ນກໍມາແລ້ວພີ່ນ້ອງເນາະ. ຈັ່ງໃດເຮົາກໍເປັນກຳລັງໃຈໃຫ້ຜູ້ ແຕ່ວ່າທາງມັນແຄບພີ່ນ້ອງເອີຍເນາະ ຄົນກໍເລີຍມັນຕິດອັບຢູ່ຕົງນີ້ຫຼາຍຢູ່ເດ້ພີ່ນ້ອງເອີຍເນາະ. ຈັ່ງໃດກໍຝາກເປັນກຳລັງໃຈໃຫ້ແດ່ພີ່ນ້ອງເນາະ. ນີ້ແຫຼະພີ່ນ້ອງເນາະ. ອໍ ຮອດແລ້ວ. ຈັ່ງໃດກໍເປັນກຳລັງໃຈໃຫ້ພໍ່ແມ່ພີ່ນ້ອງເນາະ. ກໍໄດ້ມາຖ່າຍຄັ້ງແລກພີ່ນ້ອງເອີຍ ທີ່ໄດ້ເຂົ້າມາໃນບ້ານນີ້ແຫຼະພີ່ນ້ອງເນາະ. ໃນໝູ່ບ້ານເຮົາກໍບໍ່ໄດ້ເຂົ້າມາດອກພີ່ນ້ອງເນາະ ເຮົາກໍບໍ່ໄດ້ຄ່ອຍເຂົ້າມາ ກໍຖືວ່າມີ 2 ປີແລ້ວແຫຼະ ບຸນກໍວ່າປີນີ້ເປັນປີແລກທີ່ວ່າບ່າວຈອຍໄດ້ມາຖ່າຍພີ່ນ້ອງເອີຍເນາະ. ທາງລົດເພິ່ນກໍລຽບຢ່າງດີຢູ່ພີ່ນ້ອງເອີຍເນາະ. ເຮົາກໍຊິໄປເບິ່ງເພິ່ນແຫ່ອີກພີ່ນ້ອງເນາະ ລອບໆວັດພີ່ນ້ອງເອີຍເນາະ. ຈັ່ງໃດກໍເພິ່ນຢາກສ້າງວັດໃຫ້ແບບວ່າຄວາມ ໃຫ້ມີວັດນຳບ້ານນຳເມືອງເພິ່ນນັ້ນແຫຼະພີ່ນ້ອງເນາະ. ບ້ານນີ້ກໍສ້າງວັດເປັນຄັ້ງແລກພີ່ນ້ອງເນາະ. ຖ່າຍຍັງບໍ່ຈົບພີ່ນ້ອງເອີຍເນາະ ນະ ພວກມາແຫ່ຮອບວັດພີ່ນ້ອງເນາະ. ກໍນີ້ແຫຼະວັດໃໝ່ເພິ່ນແຕ່ງຕັ້ງແຫ່ເນາະ ໄປນຳເພິ່ນພີ່ນ້ອງເອີຍ. ພີ່ນ້ອງເອີຍເນາະ ກໍໄດ້ມາຖ່າຍໃຫ້ພໍ່ແມ່ພີ່ນ້ອງ FC ໄດ້ເບິ່ງພີ່ນ້ອງເອີຍເນາະ. ນີ້ແຫຼະພີ່ນ້ອງເອີຍເນາະ ວັດຈະຫອມແດ່ໜ້ອຍໜຶ່ງພີ່ນ້ອງເອີຍເນາະ. ໃດພໍ່ແມ່ພີ່ນ້ອງກໍເປັນກຳລັງໃຈເດີພໍ່ແມ່ພີ່ນ້ອງເນາະ FC ຜູ້ບຸນຜ້າປ່າພີ່ນ້ອງເອີຍເນາະ ທາງບ້ານກຸບອນພີ່ນ້ອງເອີຍເນາະ ເພິ່ນກໍໄດ້ມາສ້າງບຸນຜ້າປ່າ ຊິຕໍ່ເຕີມເຮັດວັດເຮັດວານີ້ແຫຼະພີ່ນ້ອງເອີຍເນາະ. ນີ້ແຫຼະພີ່ນ້ອງເນາະ ຖ່າຍໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມພີ່ນ້ອງເອີຍເນາະ ທາງວັດທາງວາເນາະພີ່ນ້ອງເນາະ. ຈັ່ງໃດກໍເປັນກຳລັງໃຈໃຫ້ເດີພໍ່ແມ່ພີ່ນ້ອງ ຖືວ່າຄົນຫຼາຍພໍສົມຄວນເດີພີ່ນ້ອງ. ແຫ່ຮຽບຮ້ອຍແລ້ວເນາະ ລົດແຫ່ເຂົ້າມາແລ້ວເນາະ ມີແຕ່ລົດຖ້າກ່ອນເນາະ ໃຫ້ເພິ່ນແຫ່ກ່ອນ. ມາຈາກສະຫວັນວຽງຈັນພຸ້ນພີ່ນ້ອງເອີຍ ມາຫຼາຍໆ ພີ່ນ້ອງເອີຍເນາະ ຫຼາຍໆບ່ອນ. ນີ້ແຫຼະພີ່ນ້ອງເນາະ. ພໍ່ແມ່ພີ່ນ້ອງ ເຮົາກໍໄດ້ມາຖ່າຍໃຫ້ພໍ່ແມ່ພີ່ນ້ອງຄົນກຸ່ມເດີພີ່ນ້ອງເອີຍເນາະ. ໃຜກໍເປັນກຳລັງໃຈໃຫ້ເດີພໍ່ແມ່ພີ່ນ້ອງ FC ທັງນັກຮຽນນັກສຶກສາເພິ່ນກໍຈົນເຕັ້ນເລີຍພີ່ນ້ອງເອີຍ. ແມ່ນັກຮຽນ ມ.2 ພີ່ນ້ອງ. ນີ້ແຫຼະພີ່ນ້ອງ ໃຫ້ພໍ່ແມ່ພີ່ນ້ອງໄດ້ເບິ່ງ ຢາກສຸຂະພາບເຂັ້ມແຂງ ບໍ່ໄດ້ຫຼອກວັດນຳເຂົາດອກພີ່ນ້ອງ. ພີ່ນ້ອງ. ສາທຸ ສາທຸ ໃຫ້ພໍ່ແມ່ພີ່ນ້ອງເບິ່ງ. ສາທຸ ເອົາຜູ້ໃດ ເນາະ ມາຖ່າຍໃຫ້ພໍ່ແມ່ພີ່ນ້ອງເບິ່ງ. ຖ່າຍທອດສົດໃຫ້ພໍ່ແມ່ພີ່ນ້ອງ ຄົບເລີຍພີ່ນ້ອງເນາະ. ເພິ່ນແຫ່ຜ້າປ່າມາຈາກທຸກປີນັ້ນແຫຼະພີ່ນ້ອງເນາະ ເພິ່ນຕ້ອງມີຜ້າປ່າມາ. ນີ້ແຫຼະພີ່ນ້ອງເນາະ ມາຖ່າຍໃຫ້ພໍ່ແມ່ພີ່ນ້ອງໄດ້ເບິ່ງ. ຂໍໃຫ້ສຸຂະພາບເຂັ້ມແຂງເບິດທຸກຄົນເດີ. ບອນ ເມືອງຈຳພອນ ພີ່ນ້ອງເນາະ. ຊ້າຍເດີ ໄດ້ຈັກຮອບແລ້ວ ຄົບສາມຮອບແລ້ວບໍ່? ນີ້ພີ່ນ້ອງເນາະ. ຖ້າວ່າຄົບສາມຮອບກໍ ຖືວ່າຈະເລີນພອນ ຖືວ່າຂຶ້ນມາທາງສາລາ ຫຼືວ່ານັ່ງ ຖ່າຍໃຫ້ພໍ່ແມ່ພີ່ນ້ອງເບິ່ງ ພີ່ນ້ອງເນາະ ວ່າຈະຄົບສາມຮອບ. ເອົາ ໂຄດັງໆ ອີກເດີ ເດີ ໂຄເດີ ຊ້າຍເດີ ໂຄເດີ ຊ້າຍເດີ. ນີ້ພີ່ນ້ອງເນາະ. ໂອ້ ແມວສຽງດັງດີ ໂອ້ຍເອີຍ ພີ່ນ້ອງເນາະ ຈັ່ງໃດເຮົາກໍ ຊ້າຍເດີ ສາທຸ ນຳຍາດໂຍມເດີ ທຸກທ່ານທຸກຄົນໄດ້ຮ່ວມເອົາຍອດ. ເອົາຈັກຮອບແລ້ວເນາະ ຄົບສາມຮອບແລ້ວບໍ່? ສີ່ຮອບແລ້ວບໍ່? ເອົາຫຼາຍຮອບ ຄົບສາມຮອບ ຂຶ້ນ